ສະຫວັດດີຄັບ ຄຸນຜູ້ຟັງທຸກທ່ານ, ຂໍຕ້ອນຮັບເຂົ້າສູ່ລາຍການເຈາະຂ່າວຈິງ ກັບຜົມ ສຸທາກອນ ປະຈຳວັນທີ 8 ກໍລະກະດາຄົມ 2569 ຄັບ. ວັນນີ້ ບັນຍາກາດທົ່ວທັງນະຄອນຫຼວງວຽງຈັນ ແລະ ທົ່ວທັງ ສປປ ລາວ ອົບອວນໄປດ້ວຍຮອຍຍິ້ມ, ຄາບນ້ຳຕາແຫ່ງຄວາມປີຕິ ແລະ ຄວາມພາກພູມໃຈທີ່ພອງໂຕຈົນລົ້ນຫົວໃຈຄັບ. ຫຼັງຈາກທີ່ພວກເຮົາໄດ້ສົ່ງແຮງໃຈ, ແຮງເຊຍ ຂ້າມນ້ຳຂ້າມທະເລ ໄປຍັງເມືອງເອສໂຕຣິວ ປະເທດໂປຣຕຸເກດ ເພື່ອສະໜັບສະໜູນຂຸນພົນນັກເຕະເຍົາວະຊົນ ທັບນາຄາ WIG ນາຄາ U13 ຈົນພວກເຂົາສາມາດສ້າງປະຫວັດສາດ ປ້ອງກັນແຊ້ມ ຄວ້າຖ້ວຍໄອເບີຄັບ 2026 ມາຄອງໄດ້ເປັນສະໄໝທີສອງຕິດຕໍ່ກັນ. ວັນນີ້ຄັບຄຸນຜູ້ຟັງ, ການລໍຄອຍອັນແສນຫວານໄດ້ສິ້ນສຸດລົງແລ້ວ. ຂ່າວດ່ວນທີ່ລາຍການເຈາະຂ່າວຈິງຕ້ອງນຳມາລາຍງານເປັນວາລະແຫ່ງຊາດໃນວັນນີ້ກໍຄື ຂຸນພົນທັບນາຄາ ພ້ອມດ້ວຍທີມງານສະຕາຟໂຄ້ຊຈາກວິໄລກຸນນາຄາອາຄາເດມີ ໄດ້ເດີນທາງກັບມາເຖິງແຜ່ນດິນແມ່ເປັນທີ່ຮຽບຮ້ອຍແລ້ວຄັບ. ເຄື່ອງບິນທີ່ນຳພາວີລະບຸລຸດລູກໜັງຂອງເຮົາ ແຕະຣັນເວສະໜາມບິນນານາຊາດວັດໄຕ ທ່າມກາງການລໍຄອຍຂອງແຟນບອນນັບພັນຊີວິດທີ່ໄປປັກຫຼັກລໍຕ້ອນຮັບກັນຕັ້ງແຕ່ເຊົ້າຕຣູ່. ວັນນີ້ເຈາະຂ່າວຈິງຈະພາທຸກທ່ານໄປເກາະຕິດບັນຍາກາດສຸດຍິ່ງໃຫຍ່ທີ່ສະໜາມບິນ, ຊຳແຫຼະເບື້ອງຫຼັງຄວາມສຳເລັດທີ່ແລກມາດ້ວຍຢາດເຫງື່ອ ແລະ ຟັງສຽງສະທ້ອນຈາກແຟນບອນທີ່ມາຮ່ວມສ້າງປະຫວັດສາດໜ້າໃໝ່ໃຫ້ກັບວົງການກິລາບ້ານເຮົາ. ຕຣຽມຕົວໃຫ້ພ້ອມຄັບ, ເຮົາຈະໄປຮ່ວມສະເຫຼີມສະຫຼອງການກັບມາຂອງແຊ້ມໂລກດ້ວຍກັນຄັບ. ຄຸນຜູ້ຟັງຄັບ, ຖ້າຄຸນໄມ່ໄດ້ຢູ່ໃນພື້ນທີ່ບໍລິເວນສະໜາມບິນນານາຊາດວັດໄຕໃນວັນນີ້, ຜົມຢາກໃຫ້ຄຸນຫຼັບຕາແລ້ວຈິນຕະນາການພາບຕາມຜົມນະຄັບ. ບັນຍາກາດທີ່ເກີດຂຶ້ນ ມັນໄມ່ໃຊ່ແຄ່ການມາລໍຮັບນັກກິລາຟຸດບອນກັບປະເທດ, ແຕ່ມັນຄືການລວມພະລັງມາລໍຕ້ອນຮັບວີລະບຸລຸດຂອງຊາດຢ່າງແທ້ຈິງຄັບ. ພື້ນທີ່ບໍລິເວນໂຖງຜູ້ໂດຍສານເຂົ້າ ຖືກເນລະມິດໃຫ້ກາຍເປັນທະເລມະນຸດທີ່ຄລາຄລ່ຳໄປດ້ວຍແຟນບອນ, ພໍ່ແມ່ພີ່ນ້ອງປະຊາຊົນ, ສື່ມວນຊົນທຸກສຳນັກ, ລວມເຖິງຕົວແທນຈາກພາກລັດ ແລະ ເອກະຊົນ ທີ່ຕ່າງພ້ອມໃຈກັນສວມເສື້ອສີແດງ, ມີການຊູທຸງຊາດລາວໂບກສະບັດພລິ້ວໄຫວໄປທົ່ວທັງບໍລິເວນ. ປ້າຍໄວນິວສະແດງຄວາມຍິນດີຂະໜາດໃຫຍ່ຖືກກາງອອກ, ທຸກຄົນຕ່າງຕັ້ງຕາລໍຄອຍວິນາທີສຳຄັນ. ແລະ ທັນທີທີ່ປະຕູບານເລື່ອນອັດຕະໂນມັດເປີດອອກ, ພາບຂອງນ້ອງໆຂຸນພົນທັບນາຄາ ໃນຊຸດວອร์ມຂອງສະໂມສອນ ເດີນກ້າວເທົ້າອອກມາ ພ້ອມກັບຊູຖ້ວຍແຊ້ມໄອເບີຄັບສີທອງອະລ່າມ. ສຽງໂຫ່ຮ້ອງຕ້ອນຮັບ, ສຽງຕົບມື ແລະ ສຽງຕະໂກນຮຽກຊື່ ທັບນາຄາ! ທັບນາຄາ! ກໍດັງກະຫຶ່ມກຶກກ້ອງໄປທົ່ວທັງອາຄານຜູ້ໂດຍສານຄັບ. ມັນເປັນວິນາທີທີ່ຂົນລຸກຊູ້ ແລະ ເຕັມໄປດ້ວຍມົນຂລັງມາກຄັບ. ເຮົາໄດ້ເຫັນຮອຍຍິ້ມທີ່ປ່ຽມດ້ວຍຄວາມສຸກບົນໃບໜ້າຂອງເດັກອາຍຸ 13 ປີ. ເຮົາໄດ້ເຫັນຄາບນ້ຳຕາແຫ່ງຄວາມຕື້ນຕັນຂອງພໍ່ແມ່ຜູ້ປົກຄອງທີ່ໂຜເຂົ້າກອດລູກຊາຍຫຼັງຈາກໄມ່ໄດ້ເຈີກັນມານານ. ນີ້ຄືພາບບັນຍາກາດການຕ້ອນຮັບທີ່ຍິ່ງໃຫຍ່, ສົມສັກສີ ແລະ ອົບອຸ່ນທີ່ສຸດເທົ່າທີ່ວົງການກິລາຟຸດບອນເຍົາວະຊົນຂອງເຮົາເຄີຍມີມາເລີຍຄັບ. ຄຸນຜູ້ຟັງຄັບ, ເມື່ອເຮົາມອງໄປທີ່ຖ້ວຍແຊ້ມໄອເບີຄັບ ທີ່ສະທ້ອນແສງແຟລຊຈາກກ້ອງຖ່າຍຮູບຂອງສື່ມວນຊົນນັບຮ້ອຍຕົວ, ຖ້ວຍໃບນັ້ນອາດຈະດູສວຍງາມ ແລະ ມີນ້ຳໜັກພຽງແຄ່ໄມ່ກີ່ກິໂລກຣາມ, ແຕ່ໃນຄວາມເປັນຈິງແລ້ວ, ນ້ຳໜັກທີ່ແທ້ຈິງຂອງມັນມະຫາສານເກີນກວ່າທີ່ໃຄຈະຈິນຕະນາການອອກຄັບ. ເພາະມັນຄືຖ້ວຍລາງວັນທີ່ຖືກຫຼໍ່ຫຼອມຂຶ້ນມາຈາກຢາດເຫງື່ອຂອງການຝຶກຊ້ອມທີ່ໜັກໜ່ວງຍາວນານນັບປີ. ມັນຖືກສ້າງຂຶ້ນມາຈາກຄວາມອົດທົນ, ການຮັກສາລະບຽບວິໄນ ແລະ ການສະຫຼະເວລາຊີວິດໃນໄວເດັກ ເພື່ອມຸ່ງໝັ້ນໃນເສັ້ນທາງຂອງນັກຟຸດບອນອາຊີບ. ການເດີນທາງຂ້າມທະວີບໄປແຂ່ງຂັນທີ່ຢູໂຣບ ຕ້ອງຜະເຊີນທັງຄວາມເໜື່ອຍລ້າຈາກການເດີນທາງ, ອາການເຈັດແລັກ, ສະພາບອາກາດທີ່ແຕກຕ່າງ ແລະ ແຮງກົດດັນມະຫາສານຈາກການເປັນແຊ້ມເກົ່າທີ່ທຸກທີມຈ້ອງຈະໂຄ່ນລົ້ມ. ແຕ່ເດັກໆທັບນາຄາຊຸດນີ້ ກັບສາມາດແບກຮັບນ້ຳໜັກເຫຼົ່ານັ້ນເອົາໄວ້ບົນບ່າເລັກໆຂອງພວກເຂົາໄດ້ຢ່າງສະຫງ່າງາມຄັບ. ພວກເຂົາປ່ຽນຄວາມກົດດັນໃຫ້ກາຍເປັນພະລັງ, ປ່ຽນສຽງໂຫ່ຮ້ອງຂອງແຟນບອນເຈົ້າຖິ່ນໃຫ້ກາຍເປັນແຮງຜລັກດັນ. ການນຳຖ້ວຍແຊ້ມໃບນີ້ກັບມາໃຫ້ຄົນລາວ ແລະ ຄົນອາຊຽນໄດ້ຊື່ນຊົມອີກຄັ້ງ, ມັນຈຶ່ງໄມ່ໃຊ່ແຄ່ຄວາມສຳເລັດທາງດ້ານກິລາ, ແຕ່ມັນຄືການພິສູດໃຫ້ເຫັນເຖິງຫົວໃຈທີ່ແຂງແກຮ່ງດັ່ງຫີນຜາ. ເປັນບົດພິສູດທີ່ບອກໃຫ້ໂລກຮູ້ວ່າ ເມື່ອເຍົາວະຊົນຂອງເຮົາໄດ້ຮັບໂອກາດ, ໄດ້ຮັບການສະໜັບສະໜູນທີ່ຖືກຕ້ອງ ແລະ ເປັນລະບົບຈາກວິໄລກຸນນາຄາອາຄາເດມີ, ພວກເຂົາກໍສາມາດກ້າວຂຶ້ນໄປຢືນບົນຈຸດສູງສຸດ, ທັດທຽມກັບມະຫາອຳນາດລູກໜັງຂອງໂລກໄດ້ຢ່າງພາກພູມຄັບ. ທ່າມກາງບັນຍາກາດຂອງການສະເຫຼີມສະຫຼອງທີ່ຍິ່ງໃຫຍ່, ຄຳຖາມທີ່ສື່ມວນຊົນຫຼາຍສຳນັກ, ລວມເຖິງລາຍການເຈາະຂ່າວຈິງຂອງເຮົາຕັ້ງຂໍ້ສັງເກດກໍຄື ຫຼັງຈາກນີ້ກ້າວຕໍ່ໄປຂອງທັບນາຄາຄືອະໄລ? ແນ່ນອນຄັບວ່າ ການຄວ້າແຊມໄອເບີຄັບ 2 ປີຊ້ອນ ຄືຈຸດສູງສຸດທີ່ຍາກຈະຫາໃຄຣທຳໄດ້. ແຕ່ສຳລັບວິໄລກຸນນາຄາອາຄາເດມີ ພວກເຂົາຊາບດີຄັບວ່າ ນີ້ເປັນພຽງແຄ່ອີກໜຶ່ງໝຸດໝາຍບົນເສັ້ນທາງອັນຍາວໄກລ. ພາລະກິດຂອງພວກເຂົາຍັງໄມ່ຈົບ. ສິ່ງທີ່ທີມງານສະຕາຟໂຄ້ຊຕ້ອງຜະເຊີນຕໍ່ໄປຄື ການຮັກສາສົມດຸນທາງຈິດໃຈຂອງເດັກໆ ຄັບ. ເມື່ອເດັກອາຍຸ 13 ປີ ໄດ້ຮັບການຍົກຍ້ອງ ແລະ ມີຊື່ສຽງລະດັບນີ້, ການສອນໃຫ້ພວກເຂົາຍັງຄົງຕິດດິນ, ຮັກສາຄວາມອ່ອນນ້ອມຖ່ອມຕົນ ແລະ ໄມ່ເຫຼີງໄປກັບຄວາມສຳເລັດ ຖືເປັນງານທີ່ທ້າທາຍມາກ. ຊຶ່ງເຮົາເຊື່ອໝັ້ນໃນຄວາມເປັນມືອາຊີບຂອງສະຖາບັນແຫ່ງນີ້ຄັບ ວ່າຈະສາມາດດູແລນ້ອງໆ ໃຫ້ຢູ່ໃນກຣອບລະບຽບວິໄນໄດ້ຢ່າງຍອດຢ້ຽມ. ນອກຈາກນີ້, ການຕຽມຄວາມພ້ອມສຳລັບທັວນາເມັນຕໍ່ໄປ, ການຍົກລະດັບແທັກຕິກໃຫ້ກ້າວລ້ຳໄປອີກຂັ້ນ ແລະ ການດູແລສະພາບຮ່າງກາຍໃນຊ່ວງທີ່ເດັກກຳລັງຈະເລີນເຕີບໂຕ, ລ້ວນເປັນຈິກຊໍສຳຄັນທີ່ຈະຕໍ່ຍອດໃຫ້ເດັກຊຸດນີ້ກ້າວຂຶ້ນໄປເປັນກຳລັງຫຼັກທີ່ສຳຄັນທີ່ສຸດຂອງທີມຊາດລາວໃນອະນາຄົດອັນໃກ້. ແຊມໃນວັນນີ້ຄືກ້າວແລກທີ່ໝັ້ນຄົງສຳລັບການສ້າງປະຫວັດຕິສາດໜ້າໃໝ່ໃນວັນຂ້າງໜ້າຄັບ. ຄຸນຜູ້ຟັງຄັບ, ງານລ້ຽງຍ່ອມມີວັນເລີກລາ, ແຕ່ຕຳນານຄວາມຍິ່ງໃຫຍ່ຂອງ WIG ນາຄາ ໃນສຶກໄອເບີຄັບ 2026 ຈະຖືກເລົ່າຂານສືບຕໍ່ໄປອີກນານແສນນານ. ວັນນີ້ພວກເຂົາໄດ້ກັບມາພັກຜ່ອນໃນອ້ອມກອດຂອງຄອບຄົວ, ໄດ້ຊາດແບັດເຕີຣີຊີວິດ ແລະ ຮັບພະລັງບວກຈາກແຟນບອນທັງປະເທດຢ່າງເຕັມອີ່ມແລ້ວ. ໃນນາມຂອງລາຍການເຈາະຂ່າວຈິງ, ເຮົາຂໍເປັນຕົວແທນຂອງສື່ມວນຊົນ ແລະ ແຟນບອນ ກ່າວຄຳວ່າ ຂອບໃຈເດີ້ ແລະ ຂອບຄຸນຈາກຫົວໃຈ ໄປຍັງນ້ອງໆ ນັກກິລາ, ທີມງານສະຕາຟໂຄ້ຊ, ຜູ້ບໍລິຫານວິໄລກຸນນາຄາອາຄາເດມີ ແລະ ຜູ້ສະໜັບສະໜູນທຸກທ່ານ ທີ່ຮ່ວມກັນສ້າງສັນຜົນງານຊິ້ນເອກ, ມອບຄວາມສຸກ ແລະ ສ້າງຮອຍຍິ້ມທີ່ຍິ່ງໃຫຍ່ທີ່ສຸດໃຫ້ກັບວົງການຟຸດບອນຂອງພວກເຮົາຄັບ. ຄຸນຜູ້ຟັງທີ່ຕິດຕາມຮັບຟັງຢູ່ ມີຄວາມຮູ້ສຶກຢ່າງໃດກັບບັນຍາກາດການຕ້ອນຮັບທີ່ຍິ່ງໃຫຍ່ໃນວັນນີ້ຄັບ? ຢາກຈະສົ່ງຂໍ້ຄວາມ ຫຼື ກ່າວຄຳຍິນດີອະໄລເຖິງນ້ອງໆ ທັບນາຄາບ້າງ? ມາຮ່ວມກັນຄອມເມັນ ພິມຂໍ້ຄວາມສະແດງຄວາມຍິນດີກັນໄດ້ທີ່ດ້ານລ່າງຄລິບນີ້ເລີຍນະຄັບ. ພະລັງຕົວອັກສອນຂອງທຸກທ່ານ ຄືກຳລັງໃຈທີ່ສົ່ງຕົງເຖິງນ້ອງໆ ທຸກຄົນຄັບ. ຫາກຄຸນຜູ້ຟັງຊື່ນຊອບການລາຍງານຂ່າວທີ່ເຈາະລຶກ, ເຫັນພາບຊັດເຈນ ແລະ ຈັດເຕັມທຸກອາລົມຄວາມພາກພູມໃຈແບບນີ້, ຂໍເຊີນຊວນທຸກທ່ານກົດຕິດຕາມ ຫຼື ກົດ Subscribe ຊ່ອງເຈາະຂ່າວຈິງຂອງເຮົາເອົາໄວ້ເລີຍນະຄັບ. ຢ່າລືມກົດກະດິ່ງແຈ້ງເຕືອນ ແລະ ຝາກກົດໄລ ກົດແຊຄລິບນີ້ ເພື່ອຮ່ວມກັນບັນທຶກປະຫວັດຕິສາດຄວາມຍິ່ງໃຫຍ່ຂອງວົງການລູກໜັງລາວດ້ວຍກັນຄັບ. ສຳລັບວັນນີ້ ລາຍການເຈາະຂ່າວຈິງ ແລະ ຜົມ ສຸທາກອນ ຕ້ອງຂໍຕົວລາໄປດື່ມດ່ຳກັບບັນຍາກາດແຫ່ງຄວາມສຸກນີ້ກ່ອນ. ຂອບພະຄຸນທຸກທ່ານທີ່ຕິດຕາມຮັບຟັງມາຕະຫຼອດທົວນາເມັນ, ແລ້ວພົບກັນໃໝ່ໃນຂ່າວສານກິລາໜ້າສົນໃຈຄັ້ງຕໍ່ໄປ. ສະຫວັດດີຄັບ. ໄປໆ ເຄື່ອງ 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 ເຄື່ອງ. ສະບາຍ FC ໝົດທຸກຄົນເນາະ ຕອນນີ້ເນາະ ຕອນນີ້ກຳລັງຈະແຫ່ໄປທີ່ປະຕູໄຊເນາະ. ອັນແບ່ງຂຶ້ນນີ້ກໍໄດ້ ໄດ້ ມັນບໍ່ລົດ ບໍ່ລົດໄປ. ມີແຕ່ເຄື່ອງຢູ່ທີ່ໃສນີ້. ສະບາຍດີ ເພຈນາຄາ. ເອົາ ຕິດຕາມກັນໄປເນາະ. ສະບາຍດີເຈົ້າ. ອັນນີ້ເດັກໆເນາະ ກຳລັງຊິ ທາງຜູ້ໃຫຍ່ເພິ່ນ ບັນຍາກາດກຳລັງຂຶ້ນ. ເອົາເລີຍ ເອົາຂຶ້ນເລີຍ ເອົາຂຶ້ນ ຂຶ້ນ. ເປັນໃດຄຳລູກ? ສະບາຍດີດູ ສະບາຍດີ FC ດູ ສະບາຍດີ FC ໄອ້ຄຳ. ໃສ່ຢາເມົາໄປໃສລະ ຢາເມົານະ? ຢາເມົາ ສະບາຍດີ FC ເດີລູກ. ມາຮອດລາວແລ້ວຕອນນີ້ນະ ກອງໜ້າຕົວເກັ່ງ ແຟງ ເບີ 8 ກອງໜ້າຕົວເກັ່ງ ນີ້ກ້ອງ ບອນ ໄທເກີ. ຈະມີຂະບວນຮາເລເນາະ ມາຕ້ອນຮັບຢ່າງສົມກຽດເນາະເຈົ້າ. ຂະບວນຮາເລເພິ່ນມາຕ້ອນຮັບຢ່າງໜາຄາຂັງ ໜາຄາຂັງເນາະ ຕອນນີ້ຮາເລ. ດຽວເຊີນ. ມີທັງສອງແຊ້ມ ສອງລຸ້ນເນາະ ລຸ້ນ 10 ປີເນາະ ຊຶ່ງໄດ້ແຊ້ມມາແຕ່ສະເປນຄືກັນ. ຕອນນີ້ເນາະ ອັນນີ້ຄືແຊ້ມຢູ່ 13. ນີ້ ຄືແຊມຢູ່ 13 ເນາະ. ດຽວຊອກແອດມິນກ່ອນເດີ. ເອົາ ພຸດ ພຸດ. ຈິຈິ ເອົາໂທລະສັບໄລຟ໌ຕໍ່ໄໝ ຂອງກູຮ້ອນ. ບອກເຂົາເຈົ້າວ່າຊິໄປໄລຟ໌ຕໍ່ຢູ່ອັນນັ້ນເດີ ຢູ່ໃສ ຈະບອກເຂົາເຈົ້າ ບອກວ່າເອົາລົດໄປໄລຟ໌ຕໍ່ຢູ່ໃສວ່າຊີ້. ສະບາຍດີເນາະ ເຮົາເບິ່ງກັນຍາວໆເນາະ ຈະໄປໄລຟ໌ຕໍ່ທີ່ປະຕູໄຊ. ນີ້ກໍຄືຈະເປັນຂະບວນຮາເລເນາະ ທີ່ເພິ່ນ ຈະເປັນຂະບວນຮາເລເນາະ ທີ່ມາຕ້ອນຮັບນັກກິລາເຮົາ. ທຸງຢູ່ໃສ? ນີ້ກໍເປັນບັນຍາກາດຢູ່ທີ່ສະໜາມບິນວັດໄຕສາກົນເນາະເຈົ້າ. ທຸງຢູ່ໃສ? ມາເຂົາໄຫນ? ເກັງ. ເຮີ້ຍ ທຸງຢູ່ໃສ? ທຸງຢູ່ໃສ? ທຸງເດ້ ເຈົ້າແລ້ວ ທຸງ ກີ້ ກີ້. ເຮີ້ຍ ຂຶ້ນ ເບິ່ງ ເບິ່ງ ຫຍັບໄປ ຫຍັບໄປ ຫຍັບເຂົ້າໄປ ກາງທຸງໄດ້ໄໝ? ເອົາທຸງລາວກາງໄດ້ໄໝ? ຂຶ້ນມາ ຂຶ້ນນີ້ ຄູເປີ ກາງທຸງເອົາໄວ້ ກາງທຸງລາວແດ່ ເອີ ທຸງສີສົ້ມນີ້. ນັ່ງລົງ ນັ່ງລົງ ເອົາໄວ້ ເອີ ຢືນໄປ ຢືນເຂົ້າໄປ ຄູເປີ ຫຍັບເຂົ້າໄປພຸ້ນ ໃນພຸ້ນ ເອົາໄປ. ເສືອ ເສືອ ເອົາໂທລະສັບມຶງໃຫ້ເພິ່ນໄລ່ຕົວດູ ໄປ ໄປ ເພິ່ນເອົາລົດຫຍັງມາ? ເອົາລົດຫຍັງມາ? ເອົາລົດຫຍັງມາ? ຈີ້ ໄລ່ຕົວໄມຈີ້. ເອົາໂທລະສັບເສືອໄລ່ຕໍ່. ຂຶ້ນອີ່ຫຍັງ ຮາເລຫວາ? ເອົາ ຜູ້ໃດຊິເບິ່ງເດັກນ້ອຍຄັນນັ້ນ? ລີລີ ເບິ່ງເດັກນ້ອຍຄັນນັ້ນນະ. ບໍ່ມີຄົນຢູ່ຫັ້ນນະ ບໍ່ລັກກີ້ນະ ລີລີ ລັກກີ້ ຄັນລັກກີ້ຫັ້ນ. ເບວຄັນໄຫນ? ເບວຄັນໄຫນ? ເບວຂຶ້ນໜ້າຕົວ. ຄັນນີ້ກໍແມ່ນຫວາ? ເດັກບອກເຂົາເຈົ້າກະເປົາມາພີ້ເລີຍ ໄອ້ດອງ. ເອົ້າ ຂັນຄືບໍ່ມີຊັ້ນໂຕນີ້. ບອນ ຍັບຂຶ້ນ ບອນ ບອນ ກາງທຸງແດ່ ບໍ່ນັ່ງທ້າຍລະເດີ ບໍ່ນັ່ງທ້າຍລະ ລົດຫັ້ນ. ຜູ້ສາວລາວຂັບໄປຂີ່ເວີຍ. ເດ້ ສຸ ເອົາໂທລະສັບເຈົ້າໄລຟ໌ຕໍ່ໄໝ? ເລື່ອງກໍມີຮູບເດີ. ເດ້ໆໆ ຂອງເສືອ ຂອງເສືອ. ເສືອໂທລະສັບຂອງຈີໄລຟ໌ຕໍ່ໄໝ? ກາງນີ້ ກາງທຸງນີ້ ກາງທຸງນີ້. ຮະ? ໄປໂບະຊອກນັ່ງກັບເດັກນ້ອຍພຸ້ນນະ. ກິນແລ້ວ ນັ່ງຢູ່ນີ້ ເຕັມອັນຫຍັງ. ມັນບໍ່ມີຄົນນັ່ງກັບເດັກນ້ອຍຫະ. ເອົາບໍ່ແບ່ງມາຂີ່ເນາະ ແບ່ງພວກເຂົາແບ່ງກໍແມ່ນຍັງສອງຄັນຢູ່. ບໍ່ ອັນນີ້ໃສ່ກະເປົາ ອັນນີ້ໃສ່ກະເປົາ ເອົາໃສ່ກະເປົາເລີຍກໍໄດ້ ເດັກນ້ອຍມັນໄດ້ແລ້ວ ຄົບກັນແລ້ວ. ຕ້ອມເຫັນກະເປົາໃຫ້ພໍ່ສີດຳ ຕ້ອມ. ຮະ? ເດ້ ຜູ້ໃດຂຶ້ນກັບລັກກີ້ຫະ? ຜູ້ໃດນັ່ງນີ້? ຈອດກ່ອນ ບອນ ຫຍັບໄປ ຫຍັບໄປ ຫຍັບເຂົ້າໄປ ຫຍັບເຂົ້າໄປ ຫຍັບເຂົ້າໄປ. ເອົາຄັນນີ້ໄວ້ໜ້າບໍ? ຕອນນີ້ຈະແຫ່ໄປປະຕູໄຊເນາະ. ໄປໃສແດ່ນີ້ ໄອ້ກີ້? ປະຕູໄຊ. ລະວັງ ລະວັງ ລະວັງເອີຍ. ໂອ້ ພໍແລ້ວ. ໄປ ໄປ ກຽມ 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 ຄູເປີ ບໍ່ນັ່ງຫັ້ນ ນັ່ງລຸ່ມ. ໄປ ເກັບໄປ ໄປ ລົບຂຶ້ນແມ ນັ່ງລຸ່ມ ຈັບກັນດີໆ ຈັບກັນດີໆ ຈັບບ່າ ຈັບບ່າກັນ ເອີ. ກ່ອນເດີ ນີ້ເບຣກຄິດເດີ ຈັບເງິນໄວ້ເນາະ ມາບໍ່ຕ້ອງມາ. ໄປ ກຽມ ກຽມ ເອີ ຄູເປີ ນັ່ງລຸ່ມ. ຕອນນີ້ເຮົາຈະເອົາເຄື່ອງອີກເຄື່ອງໜຶ່ງໄລ່ເນາະ ເພາະວ່າແບັດຈະເບິດລະ. ເອີ ລູກໂປ່ງເດ້ ເອີ ລູກໂປ່ງ. ວຽງໄຊ ວິໄລກຸນ ປະທານສະໂມສອນ WIP ເນາະ ມາເປັນມາເປັນນີ້ກໍໄດ້ຕ້ອນຮັບ ມາແລ້ວ ຕອນນີ້ທີ່ ຊົມເຊີຍ ຊົມເຊີຍ ທ່ານນາງວິໄລວອນ ຈັນທະລາຕີເນາະ ປະທານຄະນະກຳມະການປົກຄອງນະຄອນຫຼວງ WIG ນາຄາ ຊົມເຊີຍ. ຂໍສຽງຊົມເຊີຍຈາກລູກໆໄປ ໜຶ່ງ ສອງ ສາມ. ຊົມເຊີຍ. ຫິວເຂົ້າບໍ່? ບນາຄາ ແຊ້ມ U10 ຂອງເຮົາເນາະ ແລະ ແຊ້ມໂລກໄອເບີຄັບ U13 ຄ່ະ ພ້ອມດ້ວຍຄະນະພວກເຮົາແມ່ນມາຮອດປະຕູໄຊເປັນທີ່ຮຽບຮ້ອຍເນາະເຈົ້າ. ສະບາຍດີ. ພ້ອມດ້ວຍຜູ້ປົກຄອງເນາະ. ມາຮ່ວມກັນສະຫຼອງແຊ້ມຢູ່ທີ່ປະຕູໄຊເນາະເຈົ້າ. ສະບາຍດີ. ເກັ່ງຫຼາຍເດັກນ້ອຍເຮົາ ສຸດຍອດ ສຸດຍອດ ຊົມເຊີຍ ຖືວ່າເກັ່ງ. ຊື່ເຟສເພິ່ນບັງເດ້ ບັງ. ແມ່ຂອງນ້ອງໄອຄຳ ສີຫະລາດເນາະເຈົ້າ ໜຶ່ງໃນ U13 ເປັນຕາງໜ້າຜູ້ປົກຄອງທຸກທ່ານເນາະ. ມາທາງນີ້. ການໄປຄັ້ງນີ້ເຮົາໄດ້ມາທັງໝົດສອງແຊ້ມນະເຈົ້າ. ແຊ້ມທີໜຶ່ງເປັນຂອງ U10 ໃນລາຍການມິກຄັບ 2026 ຢູ່ທີ່ປະເທດສະເປນເຈົ້າ. ສ່ວນແຊ້ມທີສອງແມ່ນຂອງ U13 ທີ່ວ່າຫາກໍໄປໄດ້ມາໝາດໆເນາະ ຢູ່ທີ່ໂປຣຕຸເກດ ແຊ້ມໄອເບີຄັບ 2026. ເອົາທຸງເຂົ້າໄປກາງນຳ ເອົາທຸງຂ້ອຍມານຳເລີຍ. ໄອ້ນິວ ໄອ້ນິວ. ເຈົ້າ ຂໍຂອບໃຈທ່ານຜູ້ຊົມທຸກທ່ານທີ່ຕິດຕາມຮັບຊົມຢູ່ທາງບ້ານ ແລະ ຮ່ວມສະແດງຄວາມຍິນດີກັບພວກເຮົາເນາະເຈົ້າ, ຮ່ວມສະຫຼອງແຊ້ມນຳກັນເດີ. ທັບນາຄາພວກເຮົາແມ່ນໄດ້ເອົາແຊ້ມມາຝາກພີ່ນ້ອງຊາວລາວເຮົາທົ່ວປະເທດໄດ້ຢ່າງສຳເລັດນະເຈົ້າ. ຄູ່ທີສອງ ໄດ້ມັນຊິບັງປະທານ. ຖ່າຍແລ້ວລະລືມ ຖ່າຍແລ້ວລະລືມ ຕະກິດຖ່າຍໄປແລ້ວຈະໄປນັ່ງ. ວ່າຈັ່ງໃດລະພີ່? ຂໍຖ່າຍຮູບໜ່ອຍເດີ ທຸກຄົນຕອນນີ້ຖ່າຍຮູບກ່ອນ. ຕອນນີ້ທ່ານນາງວິໄລພອນ ຈັນທະລາຕີ ກຳລັງກ່າວຕ້ອນຮັບເນາະ ກ່າວຕ້ອນຮັບ ເຂົ້າໄປໃກ້ໆ. ກິລາສະໂມສອນ WIG ນາຄາ ພວກເຮົານີ້ເນາະ ທີ່ວ່າໄດ້ມີຜົນສຳເລັດໃຫຍ່ ສາມາດຄວ້າແຊ້ມການແຂ່ງຂັນໄດ້ສອງລາຍການ ໃນອັນ ດັບທີໜຶ່ງ ຖືວ່າເປັນລະດັບຂອງໂລກເນາະ ຖືວ່າສາມາດສ້າງແຊ້ມຂອງພວກເຮົາໄດ້ ເຊິ່ງວ່າມັນເປັນປະຫວັດສາດໜ້າໃໝ່ຂອງຊາດລາວທີ່ສຸດ ທີ່ວ່າເປັນປະຫວັດສາດທີ່ວ່າມີທີ່ມີກຽດ ແລະກະໜ້າ ຕົບມືຊົມເຊີຍດັງໆ ໃຫ້ຢ່າງສຸດອົກສຸດໃຈ ບັນດາທ່ານທີ່ນັບຖື ແລະ ຮັກແພງ ທັງຄະນະພັກ ອຳນາດການປົກຄອງນະຄອນຫຼວງວຽງຈັນ ກໍຄືທັງຄະນະພັກຄະນະນຳຂອງກະຊວງສຶກສາທິການ ແລະ ກິລາ ຍາມໃດພວກເຮົາກໍໄດ້ໃຫ້ຄວາມສຳຄັນ ໃຫ້ຄວາມເອົາໃຈໃສ່ຕໍ່ກັບການຊຸກຍູ້ສົ່ງເສີມວຽກງານກິລາຂອງພວກເຮົາເນາະ. ຖືວ່າຄັ້ງນີ້ພວກທ່ານກໍໄດ້ສູ້ຊົນຢ່າງເຕັມທີ່ ແລະ ພວກເຮົາກໍໄດ້ສົ່ງກຳລັງໃຈຢ່າງໝົດຈິດໝົດໃຈ ເຖິງວ່າຈະບໍ່ໄດ້ໄປຊົມໄປເຊຍຢູ່ຂອບສະໜາມ ພວກເຮົາກໍໄດ້ສົ່ງກຳລັງໃຈ ກໍໄດ້ຕິດຕາມ ບໍ່ວ່າຈະຜ່ານຢູທູບ ຜ່ານເຟສບຸກເນາະ ພວກເຮົາກໍເຫັນພວກທ່ານສະເຫຼີມສະຫຼອງວັນເກີດ ໃຫ້ທີມນັກກິລາໄດ້ກິນໝູທີ່ແຊບ ຂ້າພະເຈົ້າກໍເຫັນເນາະ ກຳລັງໃຈກໍສົ່ງໄປ ແລ້ວກໍເຫັນຄວາມມ່ວນຊື່ນ ຄວາມໃຫ້ກຳລັງໃຈ ຄວາມເອົາໃຈໃສ່ຂອງຄະນະນຳ ທ່ານປະທານ ຄູຝຶກນັກກິລາ ຖືວ່າບັນຍາກາດໃນການແຂ່ງຂັນກໍຖືວ່າເຂົ້າໃຈວ່າເປັນຫຍັງພວກທ່ານຈຶ່ງໄດ້ມີກຳລັງໃຈປານນີ້ເນາະ ກໍຍ້ອນວ່າທີມຄູຝຶກ ທ່ານປະທານ ແລະກະຄະນະຮັບຜິດຊອບ ລວມທັງຄູອາຈານ ຕະຫຼອດຮອດນັກກິລາທຸກຄົນ ມີຄວາມສາມັກຄີ ມີຄວາມຮັກແພງ ແລະກະໄດ້ກຳລັງໃຈສະໝ່ຳສະເໝີ ແລະພວກເຮົາກໍຂໍເປັນກຳລັງໃຈໜຶ່ງ ທີ່ຈະຊຸກຍູ້ສົ່ງເສີມ ເພື່ອສືບຕໍ່ໃຫ້ທັບນັກກິລາຂອງພວກເຮົາເນາະ WIG ນາຄາ ໄດ້ສືບຕໍ່ເສີມຂະຫຍາຍ ແລະກະສ້າງຊື່ສຽງໃຫ້ກັບປະເທດລາວ. ຄັ້ງນີ້ກະອວຍພອນໃຫ້ທຸກທ່ານ ຈົ່ງມີແຕ່ຄວາມສຸກ ມີຜົນສຳເລັດຍິ່ງໃຫຍ່ ແລະກະຈົບງາມກວ່າເກົ່າ ນຳມາສູ່ປະເທດຊາດບ້ານເມືອງ. ຂໍຊົມເຊີຍຢ່າງສຸດໃຈອີກເທື່ອໜຶ່ງ. ຖືວ່າຄັ້ງນີ້ຂ້າພະເຈົ້າກໍໝົດນີ້ເນາະ ຂໍຂອບໃຈຫຼາຍໆ. ອັນປະທານຍັງມີຄຳເຫັນ. ມາເບິ່ງປະທານເພິ່ນມີຄຳເຫັນ. ສະບາຍດີ, ຂ້າພະເຈົ້າ ວຽງໄຊ ໄກລຄຸນ ປະທານສະໂມສອນໄກລຄຸນນາຄາ ຫຼືວ່າ WIG ນາຄາ. ມື້ນີ້ກໍມີຄວາມພາກພູມໃຈໄດ້ພາລູກຫຼານກັບມາສູ່ແຜ່ນດິນເກີດເນາະ, ໄດ້ນຳເອົາໄຊຊະນະປ້ອງກັນແຊ້ມໂລກລຸ້ນ U13 ນີ້ເປັນ 2 ປີຊ້ອນທີ່ເຮົາໄດ້ຂັນໃນລາງວັນນີ້. ພ້ອມກັນນັ້ນເຮົາຍັງມີລຸ້ນນ້ອຍເນາະ, ລຸ້ນອັນ U10 ໄດ້ເດີນທາງມາກ່ອນ. U10 ນີ້ກໍໄດ້ແຊ້ມລະດັບໂລກຄືກັນ ຢູ່ທີ່ສະເປນ, ປະເທດສະເປນ. ແຕ່ລຸ້ນ U14 ນີ້ແມ່ນໄດ້ແຊ້ມຢູ່ໂປຣຕຸເກດ ແລ້ວກໍປີກາຍເພິ່ນໄດ້ແຊ້ມເນາະ, ປີນີ້ເອີ້ນວ່າປ້ອງກັນແຊ້ມໄດ້ສຳເລັດ. ທຸກສິ່ງທຸກຢ່າງກ່ອນຊິໄດ້ມາກໍບໍ່ແມ່ນງ່າຍເນາະ, ງານປ້ອງກັນແຊ້ມນີ້ຍາກຫຼາຍ, ແຕ່ເຮົາກໍຍັງໂຊກດີມີໂອກາດໄດ້ຂັນໄດ້ຖ້ວຍລາງວັນນີ້ມາຝາກພໍ່ແມ່ພີ່ນ້ອງຊາວລາວພາຍໃນ ແລະ ຕ່າງປະເທດ ເພື່ອໃຫ້ໄດ້ຊົມຊື່ນນຳຖ້ວຍຂັນອັນນີ້ ທີ່ວ່າບໍ່ແມ່ນໄດ້ມາງ່າຍໆ. ດ້ວຍການຝຶກຊ້ອມຂອງພວກເຮົານີ້ ໄປເທື່ອນີ້ນີ້ແມ່ນທັງອາກາດຮ້ອນ ທັງຫຍັງທຸກສິ່ງທຸກຢ່າງ, ແຕ່ເຮົາກໍຜ່ານອຸປະສັກນັ້ນໄປໄດ້ດີ. ກ່ອນອື່ນເບິດກໍບໍ່ມີຫຍັງທີ່ຈະ ຊາບຊຶ້ງໃຈໂພດ, ບໍ່ຈັກຊິເວົ້າຫຍັງຕໍ່. ດີໃຈເຫັນຜົນພໍ່ແມ່ພີ່ນ້ອງການນຳເນາະ ເອົາໃຈໃສ່ ດູແລເອົາໃຈໃສ່ມາຮັບມາຕ້ອນ ແລ້ວກະລູກຫຼານເຮົາທີ່ມານີ້ ເດີນທາງມາກະປອດໄພໝົດທຸກຄົນ, ບໍ່ມີໃຜເປັນຫຍັງ, ສຸຂະພາບດີໝົດ. ດັ່ງນັ້ນ ມື້ນີ້ຂໍຝາກຄວາມຂອບອົກຂອບໃຈນີ້ເຖິງການນຳທີ່ເພິ່ນຕິດຕາມຕະຫຼອດເນາະ ແລ້ວກະພ້ອມດ້ວຍ ຄືຊິເຫັນເລີຍເນາະ ການນຳເພິ່ນມາມື້ນີ້ ໃນລາຍການຂອງເພິ່ນນີ້ ມີຫຼາຍບ່ອນເນາະ ເພິ່ນມານະ ທຸກກະຊວງ ທຸກພະແນກ. ຂ້າພະເຈົ້າເອງໃນນາມຕາງໜ້າລູກໆຫຼານໆ ສະໂມສອນວິໄລກຸນນາຄາ ຫຼືວ່າ WIG ນາຄານີ້ ກໍຂໍຂອບອົກຂອບໃຈອີກເທື່ອໜຶ່ງ ທີ່ວ່າທາງພັກລັດການນຳທີ່ບໍ່ຖິ້ມບໍ່ປະພວກລູກພວກຫຼານ. ດັ່ງນັ້ນພວກເຮົາຕ້ອງເດີນໜ້າຕໍ່ໄປ. ຕອນນີ້ພວກເຮົາເຂົ້າສູ່ສາກົນແລ້ວ, ຕອນນີ້ຖອຍບໍ່ໄດ້ແລ້ວ, ຕ້ອງລຸຍຕໍ່ແລ້ວ. ດັ່ງນັ້ນກໍຂໍໃຫ້ຕິດຕາມຊົມຕາມເຊຍຕໍ່ໄປ. ຂໍຂອບໃຈ. ແລ້ວອີກອັນໜຶ່ງທີ່ ທີ່ວ່າພິເສດສຸດກໍຄື ມື້ນີ້ກໍເປັນອັນແປກອັນໜຶ່ງເນາະ ທາງເຮົາໄດ້ມີກຸ່ມຮາເລເນາະ ເພິ່ນຈັດຂະບວນແຫ່ນີ້ງາມຫຼາຍ ຄືຊິເປັນພາບວ່າແບບປະດັບວຽງຈັນແຫຼະເນາະ ຄັ້ງແລກນະ. ແຕ່ວ່າເທື່ອແລ້ວນີ້ແມ່ນມື້ຄືນເນາະ ເພິ່ນກໍໄປຮັບຄືກັນ ແຕ່ເທື່ອນີ້ນີ້ເປັນຕອນກາງວັນ ທີ່ຄົນໄດ້ເຫັນໄດ້ເບິ່ງວ່າ ໂອ້ ທາງພວກສະມາຄົມຮາເລເພິ່ນກໍເອົາອົກເອົາໃຈໃສ່ມາຕ້ອນຮັບ ກໍຂໍຂອບໃຈໝົດທຸກທ່ານ. ອັນນັ້ນໄດ້ຖ່າຍຮູບງາມໆ ອີກຄົນໜຶ່ງບໍ່? ຈະໄດ້ໄປຢືນຢູ່ນອກບໍ່? ຖ່າຍຮູບມັນຈັ່ງຊິເຫັນກັນປະຕູໄຊບໍ່? ເອົາ ອັນນັ້ນເຊີນນັກກິລາເຮົາໄປຖ່າຍຮູບຢູ່ທາງນອກໜ້ອຍໜຶ່ງ ຄ່ອຍກັບໜ້ອຍໜຶ່ງເນາະ ເອົານັກກິລາເຮົາເນາະ ແລ້ວກໍພ້ອມດ້ວຍ ເຈົ້າ ເມື່ອກີ້ນີ້ກໍເປັນທ່ານປະທານ ວຽງໄຊ ວິໄລກຸນ ເພິ່ນໄດ້ໃຫ້ຄຳເຫັນກ່ຽວກັບການແຂ່ງຂັນທີ່ຜ່ານມາເນາະເຈົ້າ. ແອດເຫັນຄອມເມັນໜຶ່ງເນາະເຈົ້າ ຈາກທ່ານ ປາກຄຳ ຄຳຈັນເນາະ ເພິ່ນບອກວ່າ ພາສາລາວທີ່ຖືກຕ້ອງເນາະ ແມ່ນໃຫ້ໃຊ້ຄຳວ່າ ສາມາດຍາດໄດ້ແຊ້ມເນາະ ຫຼື ສາມາດຍາດໄດ້ທີໜຶ່ງເນາະເຈົ້າ. ຂອບໃຈຫຼາຍໆເດີ. ຈັ່ງໃດແອດຈະພະຍາຍາມປັບປຸງເນາະເຈົ້າ ແລະ ຈະບອກໃຫ້ໝົດທຸກຄົນໃຊ້ຄຳນີ້ໃຫ້ຫຼາຍໆເນາະ. ນັ່ງລົງ ນັກກິລາຂ້າງໜ້າ ດີໆໄວ້. ເຈົ້າ ຂໍຂອບໃຈທ່ານ ອ້ນ ພອນສະໄໝເນາະ ເພິ່ນວ່າຊົມເຊີຍທ່ານປະທານສະໂມສອນ, ຄູຝຶກທຸກທ່ານ ແລະ ລູກຫຼານນັກກິລາທຸກຄົນເດີເຈົ້າ. ຖ້າວ່າແອດເຫັນຂໍ້ຄວາມໃດກໍຈະພະຍາຍາມອ່ານໃຫ້ຄົບທຸກອັນນະເຈົ້າ ເພາະວ່າສົ່ງເຂົ້າມາຫຼາຍແຮງ ອາດຈະຕົກຫຼົ່ນໄປແດ່ເນາະເຈົ້າ. ຂໍຂອບໃຈທ່ານ ນັນທະວະດີ ເພຍໄຊເນາະເຈົ້າ ເພິ່ນວ່າເກັ່ງຫຼາຍ ລູກຫຼານຂໍຊົມເຊີຍເດີ. ຂໍຂອບໃຈລຸງຂອນ ຄຳໃຫຍ່ເນາະ ເພິ່ນບອກວ່າຊົມເຊີຍເດີເຈົ້າ ດີໃຈນຳທີມນາຄາ ເກັ່ງຫຼາຍ ເພິ່ນວ່າ. ເປັນຈັ່ງໃດ ສຽງມາແລ້ວບໍ່? ຈັກ ລັກກີ້. ໂດຍຂອບໃຈທ່ານນາງ ຕຸນ ຄຳມະຄູນເນາະເຈົ້າ ເພິ່ນບອກວ່າຊົມເຊີຍເດີ ສຸດຍອດ ເກັ່ງຫຼາຍເຈົ້າ. ໄມ່ມີເລີຍ. ຂໍຂອບໃຈຄູບາດາວ ທິຕະທຳໂມເນາະເຈົ້າ ເພິ່ນວ່າສາທຸຍິນດີນຳພໍ່ໃຫຍ່ ວຽງໄຊ ວິໄລກຸນ ທີ່ນຳພາລູກຫຼານໄປແຂ່ງຂັນບານເຕະຄອງແຊ້ມໄວ້ໄດ້. ຂໍໃຫ້ພໍ່ໃຫຍ່ ວຽງໄຊ ພ້ອມໂຄ້ດ ແລະ ນັກກິລາທຸກຄົນມີແຕ່ຄວາມສຸກ ຄວາມຈະເລີນ ສຸຂະພາບແຂງແຮງເບິດທຸກຄົນເຈົ້າ. ໂອ້ ໂດຍ ຂໍໂທດນະ. ດຽວຕາກ້ອງເຮົາເບິດທຸກຄົນເນາະ ທາງອັນນັ້ນເລີຍ ຍັບໄປທາງດ້ານນັ້ນເລີຍເນາະ ສຸດໆຂອບເລີຍ ບໍ່ໄດ້ຮູບເລີຍ. ຂໍຂອບໃຈຄຳຊົມເຊີຍ ສຸດຂອບເລີຍ ສູງເບົາ ຈາກຜູ້ຊົມທາງບ້ານນະເຈົ້າ. ເພື່ອໃຫ້ໄດ້ມຸມເນາະ ເພື່ອໃຫ້ໄດ້ມຸມ. ເຮືອນບານແຟນພັນແທ້ສາຍສືບເນາະ ເພິ່ນວ່າຢາກໃຫ້ພວກນ້ອງໆທຸກຄົນຮັກສາຟອມການຫຼິ້ນແບບນີ້ຕໍ່ໄປເລື້ອຍໆ ອະນາຄົດຄືທີມຊາດເທົ່ານັ້ນເນາະ. ຊົມເຊີຍທີມງານເດີເຈົ້າ ຂອບໃຈຫຼາຍໆ. ຂໍຂອບໃຈທ່ານ ພອນໄຊ ຊົມເຊີຍເກັ່ງຫຼາຍ ເພິ່ນວ່າ ກັບທ່ານ ຫົງສາ HS ເນາະເຈົ້າ ເກັ່ງຫຼາຍເດີ ຢາກໃຫ້ທີມນີ້ໄດ້ເຕະທີມຊາດ ເພິ່ນວ່າ. ຂໍຂອບໃຈທ່ານ ສ່ຽວ ສ່ຽວບໍ່ເນາະເຈົ້າ ຂໍໂທດຫຼາຍໆເດີ ຖ້າແອດອ່ານຜິດ. ໄຊຍະແສງ ເພິ່ນວ່າສາມາດປ້ອງກັນແຊ້ມໄວ້ໄດ້ ຊົມເຊີຍ ຊົມເຊີຍ. ຂໍຂອບໃຈທ່ານ ອ່າງທອງ ສຸພະຈັນເຈົ້າ. ຂໍຂອບໃຈທ່ານ ຄຳບຸນ ເກດແກ້ວເນາະ ເພິ່ນວ່າຊົມເຊີຍເດີ FC ຈາກແຂວງຈຳປາສັກເນາະ. ຂໍຂອບໃຈເພຈ All In ເນາະເຈົ້າ ໃສ່ໃຫ້ໝົດເນາະ ເພິ່ນເປັນ FC ຕົວຍົງເລີຍເນາະ ຂອງສະໂມສອນເຮົາເຈົ້າ. ເພິ່ນວ່າເກັ່ງຫຼາຍ ໄປໃຫ້ຮອດບານໂລກເດີ. ເຈົ້າ ຂໍໂທດຫຼາຍໆເດີ. ເພາະເມື່ອກີ້ນີ້ມີຄົນຫຼາຍເຈົ້າ ກ້ອງອາດຈະບໍ່ທ່ຽງແດ່ເນາະ. ກ້ອງກ່ອນ ພູດກັນເນາະ. ເອົາມີແຮງໜ້ອຍ ເອົາມີແຮງ. ໝອນທອງເລຂາເຍອະມາກ. ສາມ ສອງ ໜຶ່ງ. ມັງກອນຮ້ອງເພງ ມັງກອນ ຮ້ອງເພງ ຮ້ອງເພງໄຫວ? ໂອເຄ ເອົາເລີຍ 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 ມັງກອນ ດຽວ ດຽວ ມັງກອນ ຮ້ອງກ່ອນ ມັງກອນເຮັດ ໜຶ່ງ ສອງ ສາມ. ສຽງແກ້ວເຈົ້າມາຈາກວຽງຈັນ ມາມື້ນີ້ໄດ້ແຊມແລ້ວເຈົ້າ ມາມື້ນີ້ໄດ້ແຊມແລ້ວເຈົ້າ. ແລ້ວລະບໍ່ເນາະ ແລ້ວລະເນາະ ໃຫ້ຮູ້ເນາະ ໃຫ້ຄົດເສຍ ຄົດເສຍ ຂໍໂຕເດີ. ໂຄດເພິ່ນຢູ່ໃສລະ? ເຮດີໂລ ໂລ ໜຶ່ງ ສອງ ສາມ ເບິ່ງກ້ອງເດີທຸກຄົນ ໜຶ່ງ ສອງ ສາມ. ໄດ້ ໄດ້ ແລ້ວສຸດຕ້ອງປະສານກັນ ຈະສຳພາດ. ໂບໄດ້ລູກ 10 ລູກແລ້ວນະ ສູດຄຸຍກັບມາຍື່ນ ສູດຈະເອົາກັບມາຍື່ນ ໂບໄດ້ແລ້ວ ໂບໄດ້ກັບມາຍື່ນ. ຂອບໃຈ ເດັກໆ ເດັກໆ. ອ່ະ ຕໍ່ເລີຍ. ດຽວເຮົາຈະເຄື່ອນຂະບວນໄປທີ່ທາດຫຼວງເນາະ. ບັນຍາກາດທີ່ປະຕູໄຊ. ເຄື່ອງຢູ່ລົດຄັນໃດວະ? ຖົງກ້ອງຢູ່ລົດຄັນໃດ? ໂຕ ດຽວເບິ່ງຂ້ອຍຊິຊອກເອົາໄມກ່ອນ. ລາຍການໄວລຸ້ນລາວເນາະ ຫຼື Talk to Teen ເພິ່ນມາຂໍສຳພາດນ້ອງໆເຮົາເນາະເຈົ້າ. ຕາງໜ້າ U13 ເຮົາກໍແມ່ນໂນ່ເນາະ ນີໂນ່ ສີວິໄລ ກັບນ້ອງນິວ ພິມມະສອນເຈົ້າ. ຖ່າຍຮູບ ຖ່າຍຮູບ ເມື່ອຍ ນ້ອງໆມາຕ້ອນຮັບມື້ນີ້ຮູ້ສຶກຈັ່ງໃດເນາະ? ຄິດຢູ່ ຕື່ນເຕັ້ນ ຕື່ນເຕັ້ນ 5 ນາທີຫວາ? ອວຍມານີ້ບາດໜຶ່ງ ອວຍມາ ໂອ້ ໂດຍ ອັນນີ້ແມ່ນຄອບຄົວຂອງຕິກໂນ່ເນາະ. ໂດຍ ນະ ພໍ່ໄອ້ຄຳ ສີຫາລາດເນາະເຈົ້າ. ດີໃຈຫຼາຍເນາະ ເພາະວ່າເດັກນ້ອຍເຮົາຍາດກັບແຊມໂລກເລີຍເນາະ ດີທີ່ສຸດ ຄົນລາວເຮົາກໍສາມາດປ້ອງກັນແຊມໄດ້ເນາະ ມີຫຼາຍເນາະ ມີແຕ່ວ່າສຸດຍອດ ດີໃຈ. ໂດຍ ຂອບໃຈຫຼາຍໆ. ຄອບຄົວຂອງ ແມ່ໂນ່ ນາຊອນ ແມ່ໂນ່ ນີໂນ່ ນາຊອນເນາະ ໄທບ້ານນາຊອນ ໜຶ່ງດຽວຈາກເມືອງປາກເນີມເລີຍ. ເອົາເຂົ້າໄປໄໝ? ເອົາເຂົ້າໄປ. ໄອ້ແຟ້ງ ແລ້ວກະນ້ອງກ້ອງເນາະ. ແຕ່ລະຄອບຄົວເພິ່ນກໍດີໃຈເນາະເຈົ້າ. ຂຶ້ນລົດເດີ ເພາະວ່າເພິ່ນລົດເພິ່ນຊິອອກແລ້ວ. ນີ້ກໍຄອບຄົວນ້ອງອາເປົາເນາະ ເພິ່ນມາຈາກບ້ານຫີນເຫີບເນາະ. ເບິ່ງໄອ້ບອນເຮົາຄິດຮອດນ້ອງເນາະ ຫອມແກ້ມນ້ອງ. ນັກກິລາເຮົາຮຽນຢູ່ໂຮງຮຽນມະຢູລີຫຼາຍຄົນເນາະເຈົ້າ. ຈະມີນ້ອງແຟ້ງເນາະ ແສງສຸລິນທາ ນ້ອງຄິວ 15 ຊື່ແທ້ເພິ່ນໂຊກນຳໄຊ ແສງອະລຸນເນາະເຈົ້າ. ມີນ້ອງອາເປົາ ວົງວິໄລ ໜຶ່ງ ສອງ ສາມ ແລ້ວກະຕິກໂນ່ເນາະ ສິລິວົງໄຊ ຄິວ 11 ນຳເນາະເຈົ້າ ແລ້ວກະນີໂນ່. ໜຶ່ງ ສອງ ສາມ ເຢ້. ຈົ້າຂຶ້ນລົດແລ້ວເຂົາເຈົ້າ ໂດຍ ຂຶ້ນລົດເລີຍເດີ ໂດຍ ເອົາຄັນເລີຍ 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 ໄປຊອກໄມ້ຢູ່ ເຂົາເຈົ້າລືມໄວ້ຢູ່ໃນກະເປົາຕົວໃດນະ ແມ່ນ ໄດ້ຖ່າຍຢູ່ ທາງຄະນະເພິ່ນຈະເດີນທາງໄປກາບພະເຈົ້າໄຊເສດຖາທິລາດຢູ່ທີ່ພະທາດຫຼວງນະເຈົ້າ. ຕອນນີ້ກຳລັງຈະເຄື່ອນຂະບວນເນາະເຈົ້າ. ເອົາໂຕທີ່ກໍໄດ້ ຫຼຸດ ມັນຫຼຸດ ໄປທາດຫຼວງໄດ້ບໍ່? ເອົາໄປ ໄປໄລ່ທາດຫຼວງແລ້ວເນາະ ສຳພາດທາດຫຼວງແລ້ວເນາະ. ໂອເຄ ໄດ້ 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 ລາວຍັງບໍ່ອອກມາໃຫ້ ທາດຫຼວງ ແລ້ວຖ່າຍຮູບພ້ອມເລີຍເນາະ. ແມ່ນ ແມ່ນ ເອື້ອຍຊິຈັດໃຫ້. ໂດຍ ໂດຍ ເຈົ້າ ຂອບໃຈຫຼາຍໆ. ສ່ວນຫຼາຍຈະເປັນຕອນທ້າຍ ແມ່ນ ທີ່ຄົບ ແມ່ນ ຢາກໃຫ້ນ້ອງໆຈັບນີ້ໃຫ້ພ້ອມນະ ຖ່າຍໃຫ້ນະ. ໄດ້ ໄດ້ ໄປເຈີກັນທາດຫຼວງເນາະ. ໂດຍ. ຮະ? ອໍ ຈື່ບໍ່ລະ? ໄປນຳເອົາຢູ່ທາດຫຼວງກໍໄດ້ ເອື້ອຍບອກແລ້ວແຫຼະ. ໄປຄັນນີ້ກໍໄດ້ ເອື້ອຍໂຊ. ຮະ? ຂອບໃຈ. ແອດຍັງຊອກຫາເບວບໍ່ເຫັນເດີ. ອໍ ຢູ່ຂ້າງໜ້າຫວາ? ໂດຍ ອໍ ເພິ່ນຂຶ້ນລົດຮາເລເນາະ. ໄປຮອດທາດຫຼວງແລ້ວຈະຖາມຄວາມຮູ້ສຶກຂອງນ້ອງໃຫ້ເດີ. ໂຄດກີ້ເພິ່ນຍັງຫາໄມບໍ່ເຫັນເນາະ. ໂຄດດອງເດ ເປັນຈັ່ງໃດເນາະ? ໃຈຫຼາຍທີ່ເພິ່ນໄດ້ມອບໝາຍພາລະກິດໃຫ້ເຮັດສົມບູນ ແລະ ຈົບພາລະກິດອັນນີ້ແລ້ວ ຕໍ່ໄປເອກະສານກໍ U12 ເນາະ ທີ່ຈະເດີນທາງເປັນທີມເນາະ. ຂໍພໍ່ແມ່ພີ່ນ້ອງຊາວລາວ ຝາກຄວາມເຊີຍ U12 ເຮົາເດີ ຕິດຕາມເປັນກຳລັງໃຈໃຫ້ນ້ອງແດ່. ຂອບໃຈ. ໂດຍ ຂໍຂອບໃຈ. ແມ່ນເຈົ້າ ຫຼັງຈາກທີ່ກັບມາເນາະ ຈະໄດ້ເກັບໂຕນ້ອງໆ U11 12 ເຮົາແມ່ນກຽມພ້ອມເພື່ອທີ່ຈະໄປແຂ່ງຂັນຢູ່ລາຍການໄບຍັງຕຽນເນາະເຈົ້າ ຢູ່ ສປ ຈີນ ໃນປະມານທ້າຍເດືອນນີ້ເຈົ້າ. ຕອນນີ້ແມ່ນເຮົາກຳລັງເຄື່ອນຂະບວນໄປທີ່ພະທາດຫຼວງເນາະເຈົ້າ. ແມ່ນຢູ່ອັນນີ້ນີ້ ແຕ່ສວຍນີ້ຄົນຍັງຫາບໍ່ແຈ້ງ. ແມ່ນ ຍັງນອນບໍ່ຕື່ນ. ໂດຍ 6 ໂມງນະ. ໂອ້. ເມື່ອຄືນນີ້ 10 ໂມງຍັງບໍ່ນອນ ມັນຍັງມີແສງຢູ່ເນາະ. ແມ່ນ. 11 ໂມງນີ້ 12 ໂມງຍັງນອນ. ໂດຍ ນອນທາງທີ່ວ່າທົ່ງວັນຄືບໍ່ແຈ້ງຄືທາງນີ້ ໂອ້ ທາງນີ້ບໍ່ນອນຊ້ຳ. ໂຄດດອງເພິ່ນວ່າຢູ່ພຸ້ນຫັ້ນແມ່ນຫາກໍຊິແຈ້ງເນາະເຈົ້າ. ນ້ອງໆເຮົາບາງຄົນຍັງງ່ວງນອນເນາະ ແຕ່ກະສູ້ ເພາະວ່າມາຮອດບ້ານເມືອງເຮົາແລ້ວ ກະຕ້ອງໄດ້ເຮັດໃຫ້ສຸດອົກສຸດໃຈເນາະ ມາກາບໄຫວ້ພະເຈົ້າໄຊຍະເສດຖາທິລາດ. ອະນຸສັກຂຶ້ນລົດຮາເລຢູ່ຂ້າງໜ້າເດີເຈົ້າ. ໂອ້ ໄທເກີຢູ່ລົດທາງຫຼັງເດີ ກຳລັງນຳມາຕິດໆເນາະ. ຫຼັງຈາກເສັດພິທີການຮຽບຮ້ອຍແລ້ວ ແອດຈະສຳພາດຄວາມຮູ້ສຶກຂອງນ້ອງໆເນາະ ທີ່ໄດ້ແຊ້ມກັບມາຝາກພີ່ນ້ອງຊາວລາວເຮົາວ່າ ແຕ່ລະຄົນຮູ້ສຶກແນວໃດເນາະ. ໂດຍ ແມ່ນແລ້ວເຈົ້າ ອັນແອດມິນເພິ່ນນີ້ແມ່ນຢູ່ເບື້ອງຫຼັງເຈົ້າ. ທຳອິດມັນວ່າເຕະເດືອນເກົ້າເນາະ ບັດນີ້ມັນຍ້າຍໄປເດືອນ ມັນເຮັດໃຫ້ເຮົາລົງ ມັນປະມານເກືອບ ໂອ້ ຊິຮອດໂມງເຕະໄດ້ 10 ໂມງຍັງຊິຮອດ ໃຄແຕ່ມີໝວດເຕະ ທຳເປັນໝວດເຕະ ມັນເປັນແບບລອບຕົວນັ້ນເອງ ໂອ້ ຢ້ານຕາຍ ເມື່ອຍ ມັນແຈ້ງເດີນ ຕອນນີ້ເຮົາໄດ້ເດີນທາງມາຮອດພະທາດຫຼວງແລ້ວນະເຈົ້າ. ນີ້ເປັນສາຍທາງໄວເດີ. ເຈົ້າ ສະບາຍດີ FC ຈາກວັງວຽງເດີ. ຂໍໜຶ່ງດຽວໃນທີມ ຈະເຂົ້າໄປຮອບແປດທີມ. ໝາຍມາຕັ້ງເອົາ ເຮົາມາຕັ້ງຕາມກ່ອນເລີຍ. ແຕ່ວ່າທີມຕົວທີ່ວ່າມັນຊິອັນນັ້ນເຮົານີ້ ມັນບໍ່ກ້າສົ່ງ ມັນບໍ່ກ້າມາຢູ່ ມັນບໍ່ມາຢູ່ ແຍກອອກ. ທ່ານຜູ້ຊົມທາງບ້ານທີ່ໄດ້ຕິດຕາມໄລຟ໌ນີ້ ກໍຖືວ່າໄດ້ມາຮ່ວມຂະບວນກັບທາງຄະນະພວກເຮົາເນາະເຈົ້າ ທັງໝົດ 686 ຄົນເນາະ. ເຈົ້າ ສະບາຍດີ FC ຈາກ USA ເນາະເຈົ້າ ທ່ານກອງມີ ເພິ່ນວ່າ ໂອ້ຍ ຮອບສີ່ ໃຈດີໃຈຮ້ອນເລີຍ ຮອບສີ່ ເອີ ເຂົາວ່າເດັກນ້ອຍມັນເຕະ ແຟງເຕະ ໄປຍ່າງບານເຂົາຖ່າຍບໍ່ໄດ້. ໂດຍ ສະບາຍດີ FC ຈາກສະຫວັນນະເຂດເຈົ້າ. ແດນຫຼັງເຮົາມັນໄດ້ບານ ແດນກາງເຮົາມັນຈະໄດ້ ແດນກາງນີ້ເຮົາເອົາບານໄດ້ຍາກສຸດເລີຍເນາະ. ໂອ້ ແປັບໜຶ່ງເດີ ຊິໄດ້ໂດດແລ້ວເນາະ ເອີຍ. ອະນຸສັກກະເຕັ້ນເນາະ. ໂອ້ ກະເປົາຂ້ອຍເດ້ນະ ຢ່າເຮັດຫາຍເດ້ ໂອ້ ມັນກໍເກັບໄວ້ເປັນຫຼັງໃນບ້ານພວກເລີຍນະ ໂອ້ ໜັກນະ ໜັກກວ່າເນາະ ເອົາເຂົ້າໄປໂລມັນນະ ແຈກເສື້ອໃຫ້ຕຳຫຼວດແດ່. ເປັນຈັ່ງໃດແຟງ ໝົດແຮງແລ້ວບໍ? ຍັງບໍ່ກິນເຂົ້າ. ຄັນຢູ່ພຸ້ນຕອນນີ້ຈັກໂມງ? ຕອນນີ້ 1 ໂມງ 7 8 ໂມງເຊົ້າເນາະ ກຳລັງຫິວເຂົ້າ. ເພິ່ນກະຈັກເອົາແວ່ນຕາມາແຕ່ໃສເນາະ ໄປກັບມາເທື່ອນີ້ໄດ້ແວ່ນຕາມາ. ໂອ້ຍ. ຕັມທີ່ເດີ ຖ່າຍເດີ. ໂດຍ ໂດຍ ໂດຍ. ແລ້ວກໍຖ້າເຈົ້າຊິຖ່າຍ ຊິເອົາມຸມໃດ? ໂດຍ. ເອົາທາງໜ້າມາເດ້ ເອົາຕົວນີ້ກ່ອນກໍໄດ້. ຕົງນີ້ກ່ອນ ບ່ອນນີ້ກ່ອນ ແລ້ວກໍຄ່ອຍໄປຍ່າງໄປທາງໜ້າ. ໂດຍ. ເຕັມທີ່ເລີຍ ເຕັມທີ່ເນາະ. ໂດຍ. ໄມເຫັນແລ້ວບໍ່ໄມ? ໂອ້ ໄດ້ສະຕິກເກີອີກ ດີໃຈວ່າໄດ້ສະຕິກເກີ. ຂຽວເບື້ອງຂວາ ສົ້ມເບື້ອງຊ້າຍ ໄວ້ເຂົ້າແນວ ເຂົ້າແນວ. ສຳລັບຄູ່ແມ່ ມັກພີ້. ຖ່າຍຮູບເດີ ຖ່າຍຮູບເດີ. ຖ່າຍຮູບ. ເລ່ ແມ່ນບໍ່ໄດ້ເມືອເດ້. ເຂົ້າມາ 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 ຢູ່ໃສ? ກີ້ເຫັນບໍ່? ອໍ ລົດຕູ້ມາຍຸຣີ ຈິງໆ ເຂົາໃຫ້ເອົາຕັ້ງແຕ່ປະຕູໄຊແລ້ວ ປະສານກັບລີ້ ລີ້ມີເບີມາຍຸຣີ ເຄື່ອງຢູ່ໃນນັ້ນໝົດ. ນີ້ ເຮົາຖ່າຍເສັດແລ້ວ ດຽວ ຖ່າຍຮູບໃຫ້ເພິ່ນເລີຍ. ໄລຟ໌ຢູ່ ໄລຟ໌ບໍ່ ຫຼືວ່າ? ໂດຍ ໄລຟ໌. ໄລ່ ຈັບໄລ່ເລີຍຫວາ? ເຈົ້າ. ຈັບໄດ້ຊື່ໆ ໄດ້ ບໍ່ພາກໄດ້. ຂອບໃຈ. ເອື້ອຍຈະເຂົ້າໄປເລີຍບໍ່? ໂດຍ. ອ້າຍ ເອົາກ້ອງອ້າຍນີ້ແຫຼະ ຖ່າຍໃຫ້ສວຍໆ. ໄປເລີຍ ກໍຈັ່ງຊັ້ນແຫຼະ. ນິດເດີ ຢ່າແຊວເດີ. ເອົາ ແລ້ວຂ້ອຍຄືຢູ່ໃກ້ກວ່າໝູ່. ຖ່າຍຕິດພີ້. ໃຫ້ຂ້ອຍຫຍັບໄປເລີຍຫວາ? ຂ້ອຍກໍບໍ່ກ້າຫຍັບໃດ໋. ເອົາພີ້ໄປເລີຍ ໄດ້ຢູ່ຫວາ? ໄປ ໄປ. ເກັ່ງຫຼາຍ ເກັ່ງຫຼາຍ. ຊົມເຊີຍ ຊົມເຊີຍ ຊົມເຊີຍ. ແມ່ປົກຄອງເດີ ແມ່ປົກຄອງເດີ ມາເດີ ມາເດີ. ພໍ່ແມ່ຜູ້ປົກຄອງ ພໍ່ແມ່ໄອ້ບອສ ໄອ້ເບິ້ນມາຈັບຕອນນີ້ ໄອ້ເບິ້ນ ພໍ່ແມ່ໄອ້ບອສ ໄອ້ບອສໃສ່ແລ້ວ ມາຈັບຊ່ອຍແດ່ ໄປລະວະ ຕຳຫຼວດໄປລະວະນີ້ ເອົາເລີຍ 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 ຊົມເຊີຍແລ້ວ ຊົມເຊີຍແລ້ວ ດີໃຈເນາະ ຊົມເຊີຍ ຊົມເຊີຍ ມີແຕ່ຄົນເກັ່ງໆ. ໄປ ໂອ້ຍ ເຮົາກໍຢາກຖ່າຍແລ້ວເດເນາະ ຖ່າຍບໍ່ ເຮົາຊິຖ່າຍໃຫ້ ເຂົ້າໄປແມະ ເອີ ດຽວໃຫ້ລາວກົດ ໄປໃຫ້ລາວ ນີ້ ມາ ຢູ່ກາງນີ້ກໍໄດ້ ນີ້ ເຈົ້າໄປຂອບນີ້ເລີຍນີ້ນະ ມາ ແລ່ນໄປໂລດ ຂ້ອຍຊິຖ່າຍໃຫ້ ໄປຍ່າງ ໄປທາງໃດ ເດ້ ທາງຂອບນີ້ ຕໍ່ອ້າຍເສື້ອຂາວນີ້ ໄປເລີຍ ໄປເລີຍ ຂ້ອຍຊິຖ່າຍໃຫ້ ແລ່ນ. ເອົາ ນັບແດ່ ນັບແດ່ ໜຶ່ງ ສອງ ສາມ ເອົາວິດີໂອແດ່ ວິດີໂອ ອີກບາດໜຶ່ງ ວິດີໂອເດີ ວິດີໂອເດີ ຕຽມເດີ ໜຶ່ງ ສອງ ສາມ ເຢ້. ໃສ ມີສຳພາດດ້ວຍເນາະ ສຳພາດເລີຍ ໂອເຄ ຕ້ອງເວົ້າພາສາອັງກິດເດ້ ໂດຍ ເຮົາບໍ່ໄດ້ພາສາລາວ ໂອເຄ. ໂດຍ ຕໍ່ໄປຈະເປັນຕາງໜ້າຈາກຜູ້ສະໜັບສະໜູນອີຊິມໃຫ້ພວກເຮົາເວລາເດີນທາງໄປຕ່າງປະເທດນະເຈົ້າ ບໍລິສັດໂວລຕີ້ເນາະ ລັກກີ້ເພິ່ນໄດ້ມາຖ່າຍຮູບນຳເນາະ. ໜຶ່ງ ສອງ ສາມ ຜູ້ໃດສົນໃຈເວລາເດີນທາງໄປຕ່າງປະເທດເນາະ ສາມາດຕິດຕໍ່ຫາເພິ່ນໄດ້ເຈົ້າ. ໂດຍ ແມ່ນແລ້ວ. ໂດຍທາງຕາງໜ້າຂອງບໍລິສັດໂວລຕີ້ເນາະເຈົ້າ ເພິ່ນຈະມີຄຳເຫັນ. Yes. Please have an interview. Please introduce the product. Okay, first, awesome and my name is Deepak Kumar. I'm from VoLTE. So VoLTE eSIM provide the international eSIM. Every region. And so we provide like a flexible plan and unlimited plan. So if you want to go travel anywhere, then buy from us VoLTE eSIM. So it's very comfortable, easy to install and easy to buy, and it's good network. You can try, then tell us how works. Thank you so much. ເຈົ້າ ເມື່ອກີ້ນີ້ເພິ່ນໄດ້ແນະນຳກ່ຽວກັບການນຳໃຊ້ອີຊິມເນາະເຈົ້າ ວ່າເວລາເດີນທາງເນາະ ການນຳໃຊ້ກໍສະດວກສະບາຍເຈົ້າ. ສາມາດຕິດຕໍ່ຫາທາງບໍລິສັດໂວລຕີ້ໄດ້ເນາະເຈົ້າ. ດຽວເບິ່ງ ໂດຍເພິ່ນວ່າການເຊື່ອມຕໍ່ບໍ່ມີຂອບເຂດເນາະ. ນີ້ແມ່ນທີມງານຂອງພວກເພິ່ນໄດ້ມາຕ້ອນຮັບນຳ. ຂອບໃຈຫຼາຍໆ. ເອົາກັນເຂົ້າໄປໃນບັດນີ້. ຂໍລົມນຳສ່ວນໂຕ 10 ນາທີໄດ້ບໍ່ເຈົ້າ? ໄດ້ ດຽວແປັບໜຶ່ງເດີ. ນີ້ກໍແມ່ນທີມງານຮາເລເນາະເຈົ້າ. ໂດຍ FC ຂ້າງໆເນາະ ລັກກີ້ ໂອ້ ເດ້ໆ ຢູ່ພຸ້ນ ຖ່າຍບໍ່? ໄປຖ່າຍນຳລັກກີ້ບໍ່? ແລ່ນນຳລັກກີ້ເນາະ. ລັກກີ້ FC ມາຖ່າຍນຳ ເຂົ້າໄປເລີຍເດີ ເຂົ້າໄປເລີຍເດີ ໄປເລີຍ. ອ້າວ ໂຕຕຶງ ໂຕຕຶງ ໂຕຕຶງເດ້ນີ້ ຫຼໍ່ ຫຼໍ່ໂພດ ໂອ້ ຕາຍ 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 ອັນນັ້ນນະ ອັນນັ້ນໜ້ອຍ ຂະໜາດເທົ່າແມ່ ທາງປະທານ ວຽງໄຊ ວິໄລກຸນ ເນາະເຈົ້າ ຫຼືພໍ່ໃຫຍ່ຂອງພວກເຮົາ ແມ່ນໄດ້ນຳພາຄະນະນັກກິລາເຂົ້າໄປກາບໄຫວ້ພະພຸດທະເຈົ້າຢູ່ພະພຸດທະຮູບເນາະເຈົ້າ ຢູ່ຂ້າງໃນພະທາດຫຼວງຂອງພວກເຮົາ. ໄດ້ຕົ້ນຫົວໜ້າເບິ່ງແດ່ ໄດ້ຕົ້ນຫົວໜ້າເບິ່ງແດ່. ໂອເຄ ດຽວໃຫ້ເຫັນ ບັດໜຶ່ງເດີ ບັດໜຶ່ງເດີ ໜຶ່ງ ສອງ ຖ່າຍແລ້ວເນາະ ໂອ້ ມາ ໜຶ່ງ ສອງ ງາມຫຼາຍ ເອົາວິດີໂອແດ່ ອັນນີ້ໄລຟ໌ສົດ ອັນນີ້ໄລຟ໌ສົດນະເຈົ້າ ໂດຍ ໄລຟ໌ສົດເດີ ໂດຍ. ໂດຍ ຂອບໃຈຫຼາຍໆ. ໂດຍ. FC ຖາມຫາເກີ້. ເອົາໃຫ້ກີ້ໄປຖ່າຍໃກ້ໆພໍ່. ດຽວໃຫ້ໂຄດກີ້ພາໄປຖ່າຍໃກ້ໆ. ໄມຢູ່ລົດມາຢູລີນະ. ສຽງດັງໆເດີ ຖ້າຜູ້ໃດຢາກໄດ້ບຸນຫຼາຍ ນະໂມເດີ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສຸດເລີຍ ສຸດຈ້ະ. ເກືອບມາເຈັນເກືອບແຕກ ເກືອບວັນນີ້. ອາກິ ສາວເຈົ້າ ເອື້ອຍໃສ່ເສື້ອແຂນຍາວສີດຳ ວ່າແມ່ເຈົ້າ ເອົາໃຫ້ສຸດເລີຍ. ໄດ້ແຊ້ມມາຝາກເດີ ໄດ້ແຊ້ມມາຈາກປະເທດປອກຕຸຍການ ໄດ້ປ້ອງກັນແຊ້ມ ແລ້ວກະຂັນແຊ້ມເກົ່າປີກາຍ ສຳຄັນຂະໜາດກະໄດ້ຂັນໃໝ່ຂອງລຸ້ນສືບທອດ ລຸ້ນ 10 ປີນີ້ ທີ່ຮ່ວມແຮງຮ່ວມໃຈກັນໄປໄດ້ມາຈາກປະເທດສະເປນ ນັ້ນໄດ້ມາ ວ້ ສິ່ງສັກສິດນີ້. ຕໍ່ໄປນີ້ຂໍໃຫ້ຜູ້ຂ້ານີ້ຈົ່ງມີຊື່ສຽງໃຫ້ດັງກ້ອງຈັກກະວານທົ່ວໂລກ ໃຫ້ເຂົາຮັບຮູ້ໝົດວ່າລາວໄດ້ສັນຍະລັກພະທາດຫຼວງ ສັນຍະລັກປູ່ພະຍານາກ ປູ່ສີສັດຕະນາກນາຄາ ກັບພວກຜູ້ຂ້າທັງຫຼາຍ ຂໍໃຫ້ສິ່ງທີ່ຕົກຮັກສາພວກຜູ້ຂ້າໝົດທຸກຄົນມາ ຄົນບໍ່ເພື່ອນ ເດີ ຂໍໃຫ້ຈະເລີນຮຸ່ງເຮືອງໝັ້ນຍືນຍາວ ແມ່ ເອົາເຂົ້າມາລູກ ສາທຸ ສາທຸ ສາ ທຸ ສາທຸ ສາທຸ. ຢ່າລືມເຈ້ຍ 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 ເຈ້ຍ ເຈ້ຍ ເກັບໄປ ໄປ ເປັນລະບຽບ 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 ລົງໄປ ລົງໄປໃສ່ເກີບ ເອົາຂັນບໍ່ ເມືອບໍ່? ບໍ່ ຕອນລົງໄປກໍຖ່າຍໄວ້ເປັນແທ້ ຖ່າຍແມ່ຢູ່ ຢູ່ ຢືນ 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 ຢືນຢູ່ຂັ້ນໄດ ຢືນຢູ່ຂັ້ນໄດ ຢືນຢູ່ຂັ້ນໄດນີ້ ຢືນຢູ່ຂັ້ນໄດ ໄປເອີ້ນໄອ້ຊູມາ. ດຽວພໍ່ເອົາເທິງເລີຍ ເດີ ມາ ມາ ຢືນຢູ່ຂັ້ນໄດນະ ເປັນຂັ້ນ ເປັນຂັ້ນ ຢືນຂັ້ນໄດແຫຼະ ຢືນຂັ້ນໄດເປັນພັກ ເປັນພັກດີໆ ໄອ້ຊູເດ້ ເອີ້ນໄອ້ຊູເດ້ ພີ່ ເອີ້ນໄອ້ຊູໄດ້ໄໝ? ເອົາ ຖ່າຍຮູບ ເອົາ ສົນໃຈ ສົນໃຈ ກໍບໍ່ມາຖ່າຍຮູບ ສົນໃຈ ເອົາ ສົນໃຈ ເອົາໜ້ອຍ ເອົາແມ່ ຂຶ້ນມາແມ່ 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 ຜູ້ໃຫຍ່ ເດັກນ້ອຍຂຶ້ນເທິງ ຜູ້ໃຫຍ່ຢູ່ລຸ່ມ ມາຕໍ່ເດີກັນ ສຳເລັດຕົວນີ້ລະ ເອົາ ຫຍັບຂຶ້ນມາອີກຕິ ພວກເຈົ້າກໍໄດ້ ມາ ຂຶ້ນມາເທິງ ພີ່ສົນໃຈ ເອົາສົນໃຈຂຶ້ນມາກ່ອນ ໃຫ້ເອົາສົນໃຈຂຶ້ນ ດຽວສີສົ້ມ ສີສົ້ມກໍຢູ່ຂ້າງໜ້າ ສີສົ້ມໄປຢູ່ຂ້າງໜ້າ ຈັບແຂນ ຈັບແຂນ ຫັນສົນໃຈ ສີສົ້ມໄປຢູ່ຂ້າງໜ້າ ໄປ ເອົາ ຢືນ ຢືນ ຢືນໃຫ້ມັນເຫັນຫັ້ນ ເອົາ ລ້ານໄປແມ່ ລ້ານໄປ ໃຫ້ຕຳຫຼວດຖ່າຍກໍໄດ້ ເອົາ ເອົາ ກ້ອງເຮົາດູລະ ຢືນຫໍ ລິ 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 ສູ້ ລິ ໂອເຄ ຈັບລົງໄປ ເດີນຄົນດຽວເທີເຫງົາຫຼືເປົ່າ? ກູໄລຟ໌ສົດຢູ່ ມີໃຄຄອຍປຸກຕອນເຊົ້າ ຊ່ວຍກັນບອກກັນໄດ້ໄໝ? ຕາມຢູ່ ຮະ ຕາມຢູ່. ແປ້ງ ໄລຟ໌ສົດ ໂອ້ຍ ກໍຈະກັບບ້ານແລ້ວນະພີ່ນ້ອງເອີຍ. ໂອ້ ຄືເວີຍ ຄືແລ້ວນີ້ ໂອ້ ເຊັດເບິ່ງເນາະ. ກ້ອງ ກ້ອງ ໃຫ້ກ່ອນນະ. ປະເທດໄທ. ອັນນີ້ແມ່ນໂຄ້ດແບັງເນາະ. ເອົາໄອ້ກີ້ໄປໃສລະ?